ཕྱག་འཚལ་ལོ། ལ་དྭགས་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་ཏེ་ནེ་བཀའ་དྲིན་ཅན་གྱི་དགེ་བའི་བཤེས་གཉེན་ལྷན་རྒྱས། ཏེ་ན་དང་མཉམ་པོ་ཏེ་ནེ་ཆོས་གྲོགས་ཚང་མ་ལ་སྙིང་ནེ་ཇུ་ཞུ་ཅེས་དང་ཚང་མ་ལ་སྐྱིད་པོ་ཡོང་ཅེས་དང་དགའ་མོ་ཡོང་ཅེས་སི་རེ་བ་སྨོན་ལམ་ཡང་ནས་ཡང་དུ་ཞུ་བ་ཡོད། ཏེ་ནེ་ང་དང་ཚོགས་གཙོ་ཀ་ཀ་བཀྲ་ཤིས་དབང་རྒྱལ་ལས་གསུང་ཅེས་ལ་ཏེ་ནེ་ཐོ་རེ་ནང་ལ་ལྷ་བབས་དུས་ཆེན་སླེབས་པ་ནོག། ཏེ་ནེ་ལྷ་བབས་དུས་ཆེན་དང་འབྲེལ་བའི་ཏེ་ནེ་ད་དུས་ཆེན་ངོ་སྤྲོད་བྱོས་ཟེར་ད་ལྟོ་བཀའ་གནང་ང་རང་ཧ་ལེ། ད་ཡིན་ན་ཡང་ད་ངའི་བསམ་པ་ལ་ལྷ་བབས་དུས་ཆེན་ནི་ངོ་སྤྲོད་པོ་ཏེ་ནེ་ལྷ་བབས་དུས་ཆེན་ནི་མ་སླེབས་པ་སྔ་ལ་ཏེ་ནེ་མཛད་བཏང་པ་ཡིན་ན་མ་ད་ཅིག་ཁྱད་ཅིག་སླེབས་ཅེ་ནོག་བསམ་པ་ཡོང་ས་ལེ། ག་ཟུག་ནོག་ཞུས་པ་ཡིན་ན་ཏེ་ནེ་སྔ་ལ་ལྷ་བབས་དུས་ཆེན་ཅི་ཡིན་མིན་པོ་མཁྱེན་པ་ཡིན་པ་ཡིན་ན་ཏེ་ནེ་ལྷ་བབས་དུས་ཆེན་ནི་ཞག་ཅི་ཅོ་དགོས་མོ་དགོས་པོ་ཡོང་ཅ་ནོག། ལྷག་པར་དུ་འདི་ནང་ལོགས་ཀ་ཏེ་ནེ་མཁས་པ་མང་པོ་ཡོད་དེ་ནོག་ཧ་ལེ། ང་འདི་ཚོགས་པའི་ནང་ལོགས་ཀ་ཏོ་སོང་པ་ཟེར་ནི་ཁོང་ཀུན་ནི་ཏེ་ནེ་ཅིག་རང་རང་གི་ཏེ་ནེ་ཅིག་ད་ཅིག་གསུང་བཤད་ཚང་མ་གནང་ཅ་ནོག། ཏོ་སོང་པ་ཟེར་ནི་ཏེ་ནེ་སྔ་ལ་ཏེ་ནེ་ད་མ་སླེབས་པ་སྔ་ལ་ལྷ་བབས་དུས་ཆེན་དང་འབྲེལ་བའི་ཏེ་ནེ་ཏེ་ཟུག་ག་ཞུས་པ་ཡིན་ན་མ་ཕན་ཐོགས་བསམ་པའི་ཙོགས་ཤིག་ཡོང་སྲིད་ཡ་ལེ། ཏོ་བསམ་ཚུལ་ཞུ་བ་ཡོད། ད་མི་མང་པོ་ཞིག་གིས་ཏེ་ནེ་ང་དང་ང་ཙོགས་མ་ཤེས་མཁན་མང་པོ་ཞིག་གིས་བསམ་མ་ནོག་ཧ་ལེ། ལྷ་བབས་དུས་ཆེན་ང་རང་བསམ་མྱོང་ཧ་ལེ། ལྷ་བབས་དུས་ཆེན་ཟེར་མཉམ་པོ་སངས་རྒྱས་བཅོམ་ལྡན་འདས་ལྷ་ཡུལ་ལ་ཕེབས་སྐྱབས་ཏེ་ནེ་ལྷ་ཡུལ་ལ་མི་ཡུལ་ལ་བབས་སྐྱབས་ཏེ་ཏེ་ནེ་དུས་ཆེན་ཅིག་ནོག་ཟེར་མཁན་ཙོགས་ཤིག་མ་གཏོགས་ཏེ་རྒྱབ་ལོགས་ཀ་ཅི་ཡོད་མེད་ད་ལེ། ཏེ་རྒྱབ་ལོགས་ལོ་རྒྱུས་ཅི་ཡོད་མེད་ཟེར་མཁན་པོ་ཏེ་ནེ་ང་དང་མང་པོ་ཞིག་གིས་ཏེ་ནེ་ང་དང་ང་ཙོགས་ལ་ཤེས་ས་མ་ནོག་ཧ་ལེ། ཏེ་ཕི་ཏེ་ནེ་ལྷ་བབས་དུས་ཆེན་ནི་ཏེ་ནེ་བོ་ཀ་ཟུག་ཞིག་ལ་བརྩི་དགོས་ཟེར་མཁན་པོ་ཏེ་ནེ་ང་དང་མཁྱེན་དགོས་ཤེས་པོ་མ་ཁག་ཆེན་མེད་མཐོང་། ཏོ་སོང་པ་ཟེར་ནི་ཏེ་ནེ་དང་པོ་ལྷ་བབས་དུས་ཆེན་པོ་ཀ་ཟུག་ཞིག་ལ་བརྩི་དགོས་ཟེར་ནོག་ཟེར་མཁན་པོ་ཏེ་ནེ་ང་ངོ་སྤྲོད་ཏོ་ཅོ་ཅ་ཡིན། ལྷ་བབས་དུས་ཆེན་པོ་ཀ་ཟུག་ལ་བརྩི་དགོས་ཟེར་ནོག་ཟེར་ན། ལྷ་བབས་དུས་ཆེན་པོ་ཁྱེར་རེ་ང་དང་ཕ་མ་ཡི་ཏེ་ནེ་དྲིན་ལན་གསབ་ཅ་ཞིག་ཡང་ན་ཏེ་ནེ་དྲིན་ལན་གསབ་ཅ་ཟེར་དོན་དག་ཅིག་ལ་བརྩི་དགོས་ཟེར་ནོག། ཅི་དང་ཏེ་ནེ་ང་དང་ཏེ་ནེ་མཐོང་ཆ་འདུག་ག་ལེ། ང་དང་ཊི་ཅར་ཌེ་ཟེར་མཁན་ཙོགས་དང་ཏེ་ནེ་དགེ་རྒན་ཉིན་མོ་དགེ་ཕྲུག་ཉིན་མོ་ཟེར་མཁན་ཙོགས་དང་ཏེ་ན་ཙོགས་ག་ཏེ་ནེ་ཕ་མའི་ཉིན་མོ་ཟེར་ཏེ་ཚོ་སོ་སོ་ད་ཡོང་འདུག་ག་ལེ། ད་དྲིན་ལན་ཙོགས་ཤིག་ཏེ་ཚོ་ཅིག་ལ་ནོག་ག་ལེ། ད་ང་དང་ནང་པ་སངས་རྒྱས་པའི་གཞུང་གི་ནང་ལོགས་ལ་ཏེ་ནེ་ཕ་མ་ཡི་དྲིན་ལན་གསབ་ཟེར་ཤེས་ཟེར་ཏེ་ཚོ་བ་ད་དམིགས་བསལ་གྱི་ཏེ་ནེ་ང་དང་དུས་ཆེན་ཏེ་ཚོ་ད་མེད་དེ་ནོག། ཏེ་ཡིན་ན་ཡང་ལྷ་བབས་དུས་ཆེན་ནི་ད་དུས་ཆེན་པོ་ཁྱེར་རེ་ང་དང་ཕ་མ་ཡི་ཏེ་ནེ་དྲིན་ལན་གསབ་ཅ་ཟེར་ཏེ་ནེ་དུས་ཤིག་ཡིན་ནོག། ཏོ་སོང་པ་ཟེར་ནི་ཏེ་ནེ་ལྷ་བབས་དུས་ཆེན་པོ་ཁྱེར་རེ་ཏེ་ན་དགུ་པ་22་གཅིག་པོ་ཏེ་ནེ་ཁོ་ཕ་མ་ཡི་དྲིན་ལན་གསབ་ཅ་མ་ཡིན་པ། ཟླ་བ་ཏེ་ནེ་ཚང་མའི་ནང་ལོགས་ཏེ་ནེ་ང་དང་དགུ་པ་ཚང་མའི་ནང་ལོགས་ཏེ་ནེ་ཅིག་ཕ་མ་ཡི་དྲིན་ལན་གསབ་ཅ་ཞིག་ཏེ་ནེ་བརྩིས་པ་ཡིན་ན་བདེན་པའི་རང་ཏེ་ནེ་མ་སངས་རྒྱས་བཅོམ་ལྡན་འདས་ཏེ་ནེ་གསུང་དང་མཐུན་པའི་ཆ་ཅ་ནོག་བསམ་པ་ཏེ་ཚོ་ཡོང་ས་ལེ། བ་ད་དགུ་པ་བོ་ཁྱེར་རེ་ཏེ་ནེ་ཕ་མ་ཡི་དྲིན་ལན་གསབ་ཅ་ལ་ཀ་ཟུག་ནོག་ཏོ་ཡང་གོ་མ་མྱོང་མཁན་གྱི་སོ་མེག་ཟེར་རག་སང་ཏེ་ཟུག་བསམ་པ་ཡོང་ཅ་ནོག་ཧ་ལེ། ཏོ་མ་ནོག་ཧ་ལེ། ཡིན་ཅེས་པོ་ཀ་ཟུག་ནོག་ཞུས་པ་ཡིན་ན། བོད་ཟླ་དགུ་པ་བོ་ཁྱེར་རེ་ཏེ་ནེ་ཕ་མ་ཡི་དྲིན་ལན་གསབ་ཅ་ལ་བརྩི་དགོས་ཤེས་པོ་ཀ་ཟུག་ནོག་ཟེར་ན་སངས་རྒྱས་བཅོམ་ལྡན་འདས་ལྷ་ཡུལ་ལ་ཕེབས་ཅེས་པོ་ཡང་ཕ་མ་ཡི་དྲིན་ལན་གསབ་པ་ཕེབས་སེ་ནོག། མི་ཡུལ་ལ་ཕེབས་ཅེས་པོ་ཡང་ཏེ་ནེ་ཕ་མ་ཡི་དྲིན་ལན་གསབ་པའི་ཆེད་དུ་ཕེབས་མཁན་ཅིག་ཡིན་ནོག་ཧ་ལེ། ཏོ་ཀ་ཟུག་ནོག་ཞུས་པ་ཡིན་ན་སངས་རྒྱས་བཅོམ་ལྡན་འདས་ཏེ་ནེ་ལྷ་ཡུལ་ལ་ཕེབས། ལྷ་ཡུལ་ལ་ཕེབས་ཚར་རེ། ཏེ་ནེ་མི་ཡུལ་ལ་ཆོས་ད་ང་དང་བསྟན་ནོག་པ། ལྷ་ཡུལ་ལ་ཏེ་ནེ་ཅི་ཅི་ཡོད་མེད་དེ་ད་ང་དང་སྤེ་ར་གསུང་དགོས་པ། དཔེ་ཙོགས་ཤིག་ཡིན་པ་ན་ང་འདི་ཏེ་ནེ་སྲིད་བློན་ཙོགས་ཤིག་ཏེ་ནེ་ཕྱི་རྒྱལ་གྱི་ལས་ཆ་མཉམ་པོ་ད་ཕྱི་རྒྱལ་ལ་སོང་སེ་ཡུ་ཡུ་ཅོས་པིན་ཨའོ་ཅོས་པིན་ཟེར་ཏེ་ཟུག་ཅིག་ཞུ་ནོག་ཧ་ལེ། ང་དང་ཏེ་ནེ་པེ་རེས་ཀོན་ཕེ་རེན་སི་ཅོས་སེ་ཏེ་ཟུག་ཞུ་ནོག་ཧ་ལེ། ཏེ་ཙོགས་པོ་ཅི་ནོག་ཞུས་པ་ཡིན་ན་ང་དང་ཅི་ནོག་ཟེར་ན་དྲིན་ལན་གསབ་པའི་མདོ་ཟེར་ག་མ་ནོག་ཧ་ལེ། ད་ལྷ་ཡུལ་ན་ཕེབས་ཚར་རེ་ཏེ་ནེ་མི་ཡུལ་ལ་ཏེ་ནེ་གསུང་ཆོས་གསུང་ཅ་ཟེར་གསུང་པོ་ཁྱེར་རེ་ཅི་ནོག་ཞུས་པ་ཡིན་ན། ད་དྲིན་ལན་གསབ་པའི་མདོ་ཟེར་ག་མ་གསུང་ང་ཟེར་ཏེ་ནོག་ཧ་ལེ། དྲིན་ལན་གསབ་པ་ཟེར་མཉམ་པོ་ཅི་ནོག་ཟེར་ན་ཕ་མ་ཡི་དྲིན་ལན་གསབ་ཅེས་ཙོགས་ཙོགས་ཏོ་ཡིན་ནོག་ཧ་ལེ། ཏོ་སོང་པ་ཟེར་ནི་ད་ང་དང་ཡང་སངས་རྒྱས་བཅོམ་ལྡན་འདས་ཏེ་ནེ་ཏོ་གསུང་དགོས་ཤེས་སི་གནད་འགག་ཙོགས་པོ་ཏེ་ནེ་ཕ་མ་ཡི་དྲིན་ལན་གསབ་ཅེས་སི་ཏེ་ནེ་མདོ་གསུང་དགོས་ཤེས་པོ་རྒྱབ་ལྗོངས་ལོ་རྒྱུས་པོ་ཅི་ནོག་ཞུས་པ་ཡིན་ན། སངས་རྒྱས་བཅོམ་ལྡན་འདས་ཀྱིས་ད་ཕ་མ་ཡི་ཏེ་ནེ་དྲིན་ལན་གསབ་པའི་ཕྱིར་དུ་ཕ་མ་ཟེར་ནོག་ད་ཨ་མ་ཡི་དྲིན་ལན་གསབ་པའི་ཕྱིར་དུ་ལྷ་ཡུལ་ལ་ཆོས་གསུང་ང་ཕེབས། ལྷ་ཡུལ་ལ་ཆོས་གསུང་ང་ཕེབས་རྒྱ་ལ་ཏེ་ནེ་སངས་རྒྱས་བཅོམ་ལྡན་འདས་ཁྱེར་རེ། ད་ཟླ་བ་ཏེ་ནེ་གསུམ་རེ་ཡང་མ་མཐོང་ཆ་མེད་མཁན་གྱུར་སོང་ཟེར་ནོག་པ། མཐོང་ཆ་མེད་མཁན་གྱུར་ར་མཉམ་པོ་ཏེ་ནེ་ད་སངས་རྒྱས་བཅོམ་ལྡན་འདས་ཕེབས་པ་ཤེས་ས་མཉམ་པོ་ད་ཉི་མ་གཅིག་ཕེབས་ཆ་ནོག་ཟེར་ཏེ་ནེ་ཤེས་ས་མཉམ་པོ་མུ་སྟེགས་ཀྱི་སྟོན་པ་གུན་ནེ་ཏེ་ནེ་ད་འོ་ཏེ་ད་མི་ཚང་མ་ཨ་ནི་ད་གཙང་མ་ཅོ་ཅེས་དང་མི་ཚང་མས་ཏེ་ནེ་ད་སངས་རྒྱས་བཅོམ་ལྡན་འདས་ཕེབས་ཆ་གྲ་སྒྲིག་ཅོ་རྒྱ་ལ་མུ་སྟེགས་ཀྱི་སྟོན་པ་གུན་ནེ་ཅི་ཅོས་སེ་ཡིན་ཞུ་བ་མཉམ་པོ་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་མི་ཡུལ་ལ་ཕེབས་ཆ་ནོག་ཟེར་ཏེ་ད་གྲ་སྒྲིག་ཅོ་ཡོད་ཟེར་མཉམ་པོ་ཏེ་ནེ་མུ་སྟེགས་ཀྱི་སྟོན་པ་ཚང་མ་ཏེ་ནེ་སེམས་མ་ཐད་ད། མུ་སྟེགས་ཀྱི་སྟོན་པ་གུན་ནེ་ཅི་གསུངས་ཀྱག་ཞུས་པ་ཡིན་ན། ཏེ་ནེ་སངས་རྒྱས་བཅོམ་ལྡན་འདས་ཟེར་མཁན་པོ་ཏེ་ནེ་ཅང་མི་འདོད་ཅེས་སི་མི་ཞིག་ནོག་ཟེར་གསུངས་ཟེར་ཀྱག་ད་མུ་སྟེགས་པ་གུན་ནེ། སངས་རྒྱས་བཅོམ་ལྡན་འདས་ཟེར་མཁན་པོ་ཐམས་ཅད་མཁྱེན་པ་ཡིན་ཟེར་མཁན་པོ་ཐམས་ཅད་ཟེར་མཁན་ཅང་མཁྱེན་ན་མ་ནོག་སངས་རྒྱས་བཅོམ་ལྡན་འདས་ལ། ཧ་ལེ། ཅང་མཁྱེན་ན་མ་ནོག་ཅི་ཞུས་པ་ཡིན་ན་སངས་རྒྱས་བཅོམ་ལྡན་འདས་ལ་རྒྱལ་པོ་ ཨ་ཁྱི་ཏེ་ནེ་ཅི་ཡ་ཏང་སྐྱག། ཨ་ཏི་ཁྱི་ཅི་ཅོས་སྐྱག་ཞུས་པ་ཡིན་ན་གསོལ་ཚིགས་ཀ་བོས་སྐྱག། ཡང་ན་ཏེ་ནེ་ཁོང་མགྲོན་ལ་བོས་སྐྱག། བསོད་སྙོམས་མ་བོས་སྐྱག། བསོད་སྙོམས་མ་བོས་རྒྱ་ལ་རྒྱལ་པོ་ཏེ་ནེ་ཨ་ཁྱི་ཅི་ཏང་སྐྱག་ཟེར་ན། སངས་རྒྱས་ལ་ལྟས་ཕྱག་ཏང་སྐྱག། སངས་རྒྱས་བཅོམ་ལྡན་འདས་ཏེ་ནེ་ལྟོ་བསྣམས་སྐྱག། ལྟོ་སོང་པ་ཟེར་ནི་ཁོ་ཐམས་ཅད་མཁྱེན་པ་མ་ཡིན་པའི་རྟགས་བསྟན་ནོག། ལྟས་ཕྱག་ཏང་ཉམ་པོ་ཏེ་ཀ་སོང་། ལྟས་སོང་ལ་ལྟས་ཕྱག་ཟ་མཁན་ཁོ་ཅང་མ་ཤེས་མཁན་ཅིག་ནོག་ཟེར། ད་མུ་སྟེགས་པ་གོ་ནས་ཏེ་ནེ་སངས་རྒྱས་བཅོམ་ལྡན་འདས་ཐམས་ཅད་མཁྱེན་པ་མ་ནོག་ཟེར་ལྟོ་ཟེར་ཟེར་ཏེ་ནོག་ཡ་ལེ། ཁོས་ཐམས་ཅད་མཁྱེན་པ་ཡིན་ཟེར་མཁན་པོ་སངས་རྒྱས་བཅོམ་ལྡན་འདས་ཐམས་ཅད་མཁྱེན་པ་ཡིན་ཟེར་མཁན་པོ་རྫུན་བཏང་ཟེར་ནོག་ཟེར། ད་མུ་སྟེགས་པ་གོ་ནས་ཏེ་ནེ་མི་མང་བོ་ལ་ད་ཁྱི་ཆ་གོ་ནས་སངས་རྒྱས་ཕེབས་ཆ་ལ་གྲ་སྒྲིག་ཅང་ཅོ་གོ་ཤེས་མི་ཀྱག། སངས་རྒྱས་ཅན་གྱི་མོ་ནི་ཐམས་ཅད་མཁྱེན་པ་མ་ནོག། ཁོ་ནི་ཏེ་ནེ་རྫུན་བཏང་ཟེར་ནོག་ཟེར་ལྟོ་ཞུས་ཟེར་ནོག། མ་ཟད་ཏེ་ནེ་སངས་རྒྱས་བཅོམ་ལྡན་འདས་ཟེར་མཁན་པོ་ཏེ་ནེ་སྡིག་པ་ཅན་ནོག། མི་སྡིག་པ་སྡིག་ཅན་སྡིག་ཅན་ནོག་ཟེར་ནོག། ཀ་ཟུག་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཅང་སྐྱེས་ཚར་ཉམ་པོ། ཏེ་ནེ་སོ་སོའི་ཨ་མ་ཏེ་ནེ་གྲོངས་སྐྱག། ཞག་བདུན་ནེ་ཨ་མ་གྲོངས་སོང་ཟེར་ནོག། ཁོ་སྡིག་ཅན་ཡིན་པ་ཟེར་ནེ་ཨ་མ་གྲོངས་ཟེར་ནོག་མ་གཏོགས་ཅི་གྲོངས་ཟེར་ཟེར་ལྟོ་ཟེར་ནོག་ཨ་ལེ། མ་ཟད་ཏེ་ནེ་སངས་རྒྱས་བཅོམ་ལྡན་འདས་ཟེར་མཁན་པོ་ཏེ་ནེ་སོ་སོའི་ཕ་མ་ལ་བསྙེན་བཀུར་མ་ནེ་ཅོ་མ་ཤེས་མཁན་ཅིག་ནོག། ཀ་ཟུག་ནོག་ཞུས་པ་ཡིན་ན་ཏེ་ནེ་རྒྱལ་པོ་ཏེ་ནེ་ང་ཏང་ཟས་གཙང་ཡིན་ཏེ་ནེ་ཁོང་རྒྱལ་སྲིད་ཚང་མ་ཏེ་ནེ་ང་ཏང་སྟད་དེ་ནོག། ཁོ་རྒྱལ་སྲིད་པོ་བདག་པོ་རྒྱབ་མ་ཟ་ཕ་མ་བསྙེན་བཀུར་ཅོ་མ་ཤེས་ས་ཏེ་ནེ་ཤོར་སོང་ཟེར་ནོག། ཤོར་སོང་ཟེར་མ་ཟད་ཏེ་ནེ་སོ་སོའི་ཏེ་ནེ་ཕ་མ་ཁྱེར་རེ་ཏེ་ནེ་ཅིག་ད་དྲན་པ་ཐོར་རྒྱལ་སོང་ཟེར་ནོག། ཏེ་ཟུག་ཧ་ལེ་ད་ཧོཤ་མེད་མཁན་སོང་སྐྱག་ད་ཏེ་ཟུག་ཏེ་ཟུག་སོང་སྐྱག། ལྟོ་སོང་པ་ཟེར་ནི་སངས་རྒྱས་བཅོམ་ལྡན་འདས་ཟེར་མཁན་པོ་ཕ་མ་དྲིན་ལན་ཤེས་མ་ཤེས་མཁན། སངས་རྒྱས་བཅོམ་ལྡན་འདས་ཟེར་མཁན་པོ་ཕ་མ་བསྙེན་བཀུར་ཞུ་མ་ཐུབ་མཁན། འོ་སངས་རྒྱས་བཅོམ་ལྡན་འདས་ཏེ་ནེ་ཅང་མ་ཤེས་མཁན་ནོག། ཐམས་ཅད་མཁྱེན་པའི་དང་བོར་དང་། མ་ཟད་ཁོ་རང་འཁོར་པོ་ཚང་མ་ཏེ་ནེ་གཙང་ཁང་ཚང་མ་རུག་སེ་ཡོང་སེ་ཏེ་ནེ་གཙང་ཁང་འདི་ཚོ་ཏེ་ནེ་ཅིག་ལོང་ཁང་གཙང་ཁང་འདི་ཚོ་ཏེ་ནེ་500་བསྡུས་སེ་ཡོང་སེ་ཏེ་500་ཁྱེར་རེ་ནི་ཅི་ནོག་ཞུས་པ་ཡིན་ན། ཨ་ནི་གཅིག་དང་གཅིག་གིས་ཏེ་ནེ་ང་དྲག་ཡིན་ང་དྲག་ཡིན་ཟེར་ཏེ་ང་རྒྱལ་རྐྱང་རྐྱང་འདུག། ལྟོ་སོང་པ་ཟེར་ནི་སངས་རྒྱས་བཅོམ་ལྡན་འདས་ཏེ་ནེ་ཅང་གང་ད་ཏེ་ཟུག་ག་ཏེ་ནེ་གྲ་སྒྲིག་ཅོ་གོ་ཤེས་མེད་ཀྱག་ཟེར་ཏེ་ནེ། ལྟོས་ཏེ་ནེ་ཏེ་ཟུག་ག་སངས་རྒྱས་བཅོམ་ལྡན་འདས་ལ་རྫུན་ཅི་ལོ་ད་སངས་རྒྱས་བཅོམ་ལྡན་འདས་ལ་སྐུར་བ་བཏབ། སངས་རྒྱས་བཅོམ་ལྡན་འདས་ལ་དད་ལོག་གི་ཏེ་ཟུག་གི་ཚིག་མང་པོ་ཞུ་བ་ཉམ་པོ། ཏེ་ནེ་མི་གྲ་སྒྲིག་ཅོ་མཁན་ཚང་མ་ད་ཅི་ཟེར་འདི་ཟེར་མེད་མཁན་ཡོད་སོང་ཟེར་ཏེ་ནེ་ཐོག་ཙོགས་ལ་མ་ནེ་ཞེ་པོ་འདུག་སྐྱག་ཧ་ལེ། ད་ཅི་ཟེར་གོ་ཤེས་བཏང་གོ་ཤེས་སངས་རྒྱས་མུ་སྟེགས་སྟོན་པ་ཀུན་ལ་ད་ལན་ཅིག་བཏང་གོ་སྤ། འོ་ད་ཏེ་ལན་པོ་ཁྱེར་རེ་སངས་རྒྱས་བཅོམ་ལྡན་འདས་དྲིན་ལན་གསབ་པ་ཟེར་མཁན་ནི་མདོ་གསུང་བ་མཛད་དེ་ནོག་ཧ་ལེ། ཏེ་ནེ་སངས་རྒྱས་བཅོམ་ལྡན་འདས་དྲིན་ལན་གསབ་པའི་མདོ་ཁྱེར་རེ་ཏེ་ནེ་ག་རུ་གསུངས་ཀྱག་ཞུས་པ་ཡིན་ན་ཏེ་ནེ་བྱ་རྒོད་ཕུང་པོའི་རི་ལ་གསུང་བ་མཛད་དེ་ནོག་ཧ་ལེ། བྱ་རྒོད་ཕུང་པོའི་རི་ལ་དྲིན་ལན་གསབ་པའི་མདོ་ཟེར་མཁན་པོ་གསུང་བ་མཛད་དེ་ནོག། ད་དྲིན་ལན་གསབ་པའི་མདོའི་ནང་ལོགས་ཅི་གསུང་བ་མཛད་དེ་ནོག་ཞུས་པ་ཡིན་ན་སངས་རྒྱས་བཅོམ་ལྡན་འདས་ཏེ་ནེ་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཐམས་ཅད་དུ་ཏེ་ནེ་ཕ་མ་ལ་སྲི་ཞུ་ཅོས་པིན། ཕ་མ་ལ་བསྙེན་བཀུར་ཅོས་པིན། སྐྱེ་བ་འདི་མ་ཡིན་མཁན་ད་སྐྱེ་བ་ཚེ་རབས་མང་པོ་ལ་ཏེ་ནེ་ང་དང་བསྙེན་བཀུར་ཅོས་པིན། སྐྱེ་བ་འདི་ཡིན་ན་ཡང་ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་ཏེ་ནེ་ཅིག་མཛད་པ་ཀུན་ནི་གསུང་གི་ནི་མཛད་པ་མཆོག་ཡིན་གསུངས་ནང་བཞིན་ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་རྩ་ཆེ་ཤོས་པོ་གསུང་གི་མཛད་པ་ནོག། ཏེ་ནེ་གསུང་གི་ཏེ་ནེ་ང་དང་རྗེས་དྲན་གྱི་ཆོ་འཕྲུལ་བསྟན་ན་ཏེ་ནེ་ལྷ་ཡུལ་33་ལ་ཕེབས་སེ་ནོག། སྐྱེ་བ་སྔ་མ་རྣམས་སུ་ཡང་ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་སི་ཕ་མ་ཏེ་ནེ་སྲི་ཞུ་ཅོས་པིན། ག་ཟུག་ཅོས་པིན་ཟེར་ན་ཏེ་ནེ་སྔན་མ་སྔན་མ་ད་སངས་རྒྱས་བཅོམ་ལྡན་འདས་དྲིན་ལན་གསབ་པའི་མདོའི་ནང་ལོགས་འདུག་གསུང་བ་མཛད་དེ་ནོག་ཡ་ལེ། སྔན་མ་སྔན་མ་ཞིག་ན་ཏེ་ནེ་དུས་ན་ཏེ་ནེ་ཡུལ་ཝཱ་ར་ཎ་སིའི་རྒྱལ་པོ་ཡོད་ཀྱག། རྒྱལ་པོ་ལ་ཏེ་ནེ་ང་དང་ཕྲུ་གུ་མེད་ཀྱག། ཕྲུ་གུ་མེད་པ་ཟེར་ནི་ཏེ་ནེ་ཅིག་རིམ་གྲོ་ཅོས་སྐུ་རིམ་ཅོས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 ་ཟླ་བ་དྲུག་བདུན་གྱི་སྐུ་རིམ་ཅོ་ཉམ་པོ་ཉི་མ་ཅིག་ཕྲུ་གུ་སྐྱེས་ཀྱག། ཕྲུ་གུ་ཏེ་ནེ་ཨི་ཟུག་ཕྲུ་གུ་རྒྱལ་ལེགས་དང་ཏེ་ནེ་པ་བྱམས་པ་དང་ལྡན་པ་དང་ཏེ་ནེ་སྙིང་རྗེ་དང་ལྡན་པ་བཟོད་པ་དང་ལྡན་མཁན་ཏེ་ཟུག་ཕྲུ་གུ་པ་མཐོང་བ་ཉམ་པོ་ཚང་མས་ཏེ་ནེ་སེམས་མ་ཐད་ཆ་ཕྲུ་གུ་སྐྱེས་ཀྱག། ཉི་མ་ཅིག་ཏེ་ནེ་ཕྲུ་གུ་ཁྱེར་རེ་ད་ཆུ་མོ་ཆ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 ་ཉམ་པོ་ཨ་ནི་ཕྲུ་གུ་ཁྱེར་རེ། ཏེ་ནེ་ད་ཆུ་མོ་ཆ་ཉམ་པོ་ད་ཆུ་མོ་སོང་། ཉི་མ་ཅིག་ཏེ་ནེ་ཨ་བ་ལ་ཟུར་མོ་ཡོང་གི་ལ་ལེ། ད་ཨ་བ་ག་ཟེར་ཏེ་ནེ་ཟུར་མོ་ཡོང་ཉམ་པོ། ཏེ་ནེ་ཨ་བ་ཁྱེར་རེ་ད་ཅི་རྒྱལ་པོ་ཁོ་རང་པོ་ཏེ་ནེ་མལ་སེ་ན་ལུང་སི་རྒྱལ་ལ། ཨ་ནི་ཅི་ནོག་ཞུས་པ་ཡིན་ན་ད་ལྟོ་ལ་རིམ་གྲོ་ཅོ་ཅེས་སི་ཐབས་ད་སྐུ་རིམ་ཅོ་སྨན་བཅོས་ཅོ་ཅེས་དང་སྨན་ད་ཅི་སྨན་པ་ག་ཟུག་སྟེར་ན་མ་རྒྱལ། ཏེ་ནེ་སྐུ་རིམ་ག་ཟུག་ཅོ་ན་མ་རྒྱལ་ལ་ཉམ་པོ། ཏེ་ནེ་ད་ཏེ་རྒྱལ་ལ་ཏེ་ནེ་ཕྲུ་གུ་ཨ་ལེ། ད་ས་རྒྱལ་པོའི་རྒྱལ་ལོ་མིང་ང་ཏེ་ནེ་བཟོད་པ་དང་ལྡན་པ་ཞུ་རུ་བ། མིང་ཁོ་རང་པོ་ཏེ་ནེ་རྒྱལ་པོ་བཟོད་པ་དང་ལྡན་པ། ཁོས་ཏེ་ནེ་ཁོ་རི་ད་བློན་པོ་དྲུག་ཡོང་འདུག་ཨ་ལེ། བློན་པོ་དྲུག་པོ་ཏེ་ནེ་ཅིག་ཕྲག་དོག་དང་ཞེ་སྡང་དང་ང་རྒྱལ་ཡོད་མཁན་ཏེ་ཟུག་ཡོད་མཁན་ཆེ། བློན་པོ་དྲུག་པོ། ཏོ་ཏེ་ནེ་ད་ས་རྒྱལ་པོ་ནི་བཟོད་པ་ལྡན་པ་ལ་ཏེ་ནེ་མ་ནེ་མ་ཐད་མཁན་ཏེ་ཟུག་ཡོད་ཅེས་འདུག་ཨ་ལེ། ཏོ་ཞུ་བ་ཉམ་པོ་ཏེ་ནེ་ཉེ་རི་ད་ཡབ་རྒྱལ་པོ་ཁྱེར་རེ། ཏེ་ནེ་རྒས་པ་རྒས་པ་གྲོངས་ཤ་ཅིག་ཅང་འདུག། ཏེ་ནེ་ད་ལྟོ་ལ་ཏེ་ནེ་ཅིག་སྨན་པོ་ཙོགས་པོ་ཅི་དགོས་འདུག་ཟེར་བ་ནི་ཉེ་རི་ཏེ་ནེ་རུས་པའི་རྐང་པོ་དང་མིག་པོ་གཉིས་ཀ་དགོས་འདུག། ཏེ་ནེ་ལྟོ་ཉེ་རང་བཏང་ཐུབ་པ་ཡིན་ན་ནི་ཨ་ནི་རྒྱལ་པོ་གསོ་ཐུབ་པ་ནོག་ཟེར་རེ། ད་ཏེ་ཟུག་ག་ཏེ་ནེ་ཁོང་སེམས་ངན་བཅངས་སེ་ད་རྒྱལ་པོ་དང་རྒྱལ་བློན་གཉིས་ཀ་གྲོངས་ཤེས་སི་ཏེ་ཟུག་ག་ཏེ་ནེ་ཐབས་ལིང་བཅོས་ཏོག་ག་ལ་ཏེ་ནེ་དྲུག་པོས་སྟོན་པ་དྲུག་པོས། ཏེ་སྟོན་པ་དྲུག་པོས་ཏེ་ནེ་ཐབས་ལིང་པོ་ཆོ་སྟོན་པ་ཟེར་སོ་རེ། ཏེ་ནེ་འོ་ཏེ་ད་ཆ་དྲུག་ཡ་ལེ། བློན་པོ་དྲུག་པོས། ཆོ་ཉམ་པོ་ཏེ་ནེ་ལྟོ་ཁྱེར་རེ་ཏེ་ནེ་སྤེ་ར་ཁྱེར་རེ་རྒྱལ་པོ་རྒྱལ་བློན་ཞུ་བ་ཉམ་པོ་རྒྱལ་པོ་བཟོད་པ་ལྡན་པ་ཞུ་བ་ཉམ་པོ་རྒྱལ་པོ་བཟོད་པ་ལྡན་པ་ཏེ་ནེ་ཐད་ནེ་ཨ་ལེ། འོ། ཏེ་ནེ་ལྟོ་བཏང་ད་ད་ང་ཡོད་མཁན་པོ་ལྟོ་ནོག་ས་ལེ། ཅི་དང་ཏེ་ནེ་ལྟོ་ལ་ཆ་རྐྱེན་ཙོགས་པོ་ལ་ཅི་དགོས་འདུག་ཞུས་པ་ཡིན་ན་ཏེ་ནེ་མི་བྱམས་པ་དང་ལྡན་པ་དང་བཟོད་པ་དང་ལྡན་པ་སྙིང་རྗེ་དང་ལྡན་པ་ཏེ་ནེ་མི་སུ་གང་ལ་གནོད་མ་སྐྱལ་མཁན་ནི་མི་ཞིག་གི་ཏེ་ནེ་རྐང་དང་རུས་པ་དགོས་འདུག་ཟེར། ཏེ་ལྟོ་ཆ་རྐྱེན་ལྟོ་བཏང་ཟེར། ལྟོ་ང་ཡིན་ཟེར། ད་ང་ཆུན་ཆད་ནེ་ཕར་ལ་ཏེ་ནེ་སུ་ཅིག་ཡང་གནོད་སྐྱལ་མ་མྱོང་། ང་བྱམས་པ་ནེ་ཡོད། ངས་ཏེ་ནེ་རུས་པ་དང་རྐང་པོ་ཏེ་ནེ་ཕུལ་བ་ཡིན་ན་ཏན་ཏན་ཡབ་རྒྱལ་པོ་ཕན་ན་ནོག་ཟེར། ཏེ་ནེ་ལྟོ་ཏེ་ནེ་ཞུས་ཏོག་ག་ལེ། ཁོ་བཏང་ཆ་ཟེར་ཞུ་བ་ཉམ་པོ། ད་ལྟོ་བཏང་ཆ་ཟེར་པས་ཏེ་ནེ་ཁོ་རང་ངི་ཡུམ་ཞུས་ཀྱག་པ། རྒྱལ་བློན་ད་རྒྱལ་བློན་ཡི་ཏེ་ནེ་ཡུམ་བོ་ལ་སོང་སྟེ་ཏེ་ནེ་ཏེ་ཟུག་རྒྱལ་པོ་ཏེ་ཟུག་སྙུང་ཟུག་འདུག། ཏེ་ནེ་སྙུང་ཟུག་ལ་ཕན་ཆས་པོ་ལ་ཏེ་ནེ་བཟོད་པ་ལ་ལྡན་པ་བྱམས་པ་ལ་ལྡན་པ་ཏེ་ཟུག་གི་ཏེ་ནེ་ཅིག་མི་ཞིག་གི་ཏེ་ནེ་མིག་གཉིས་པོ་དང་མིག་གི་རིལ་བུ་གཉིས་དང་ཨ་ནི་རྐང་པོ་བཏང་པ་ཡིན་ན། ཏེ་ནེ་སྨན་བཅོས་ཏེ་ཕུལ་བ་ཡིན་ན་རྒྱལ་ལ་ནོག་ཟེར་འདུག། ཏེ་ནེ་ངས་ལྟོ་བཏང་ཅན་ཟེར། ཏེ་ནེ་ཨ་མ་ཁྱེད་རང་མྱ་ངན་མ་ཅོ་ཟེར། ཏེ་ནེ་རྒྱལ་མོ་ལྟོ་ཞུ་བ་ཉམ་པོ། ནེ་རྒྱལ་མོ་ཏེ་ནེ་ཁབ་ཏོ་ནེ་ནི་ཅིག་མ་ནེ་དྲན་པ་འཐོར་སོང་སོང་ཨ་ལེ། ད་ཅིག་དྲན་པ་འཐོར་རིལ་སོང་སོང་ཨ་ལེ། ཏེ་ནེ་རིལ་ལ་ཉམ་པོ་ཏེ་ནེ་ག་ལེ་ལངས་སེ་ལྟོ་ཅོ་ཉམ་པོ་ཏེ་ནེ་ཁོ་སེམས་ཐག་ཆོད་པས་ཏེ་ནེ་སོ་སོ་ཏེ་ནེ་ཅིག་ཨ་ཕའི་དོན་དག་བཏང་ཅན་ཡིན་ཟེར། ད་ཁོ་ཏེ་ནེ་རྐང་པོ་ཕིངས་སེ་ཏེ་ནེ་ཅིག་མིག་པོ་ཏེ་ནེ་བཏང་སོང་ཨ་ལེ། ཕུལ་ལ་ཉམ་པོ་ཏེ་ནེ་བདེན་པའི་ནང་ད་ཅིག་གི་ཅི་དང་རྒྱལ་པོ་བློན་པོ་ཀུན་ནེ་ད་སེམས་ངན་པ་བཅོས་ཏེ་ཞུས་ཀྱག། ཏེ་ཡིན་ན་ཡང་ཁོང་ཏེ་ནེ་ཅིག་གི་ཟུག་སྙིང་རྗེ་དང་བཟོད་པ་དང་ལྡན་པ་ཡིན་པ་ཟེར་ནེ་ཏེ་ནེ་ད་སྤྱན་པོ་དང་ཏེ་ནེ་ཅི་ཡ་རྐང་པོ་ཏེ་ནེ་ཕུལ་ལ་ཉམ་པོ་བདེན་པའི་ནང་ཏེ་ནེ་རྒྱལ་པོ་སྙུང་ཟུག་རྒྱལ་སོང་ག་ལེ། སྙུང་ཟུག་རྒྱལ་ལ་ཉམ་པོ་ཏེ་ནེ་ངས་རྒྱལ་ལུགས་ཨི་ཟུག་སྨན་པོ་ག་ནེ་ཁྱོངས་སོང་ཞུ་བ་ཉམ་པོ་ཏེ་ནེ་ཏོ་ནེ་རྒྱལ་ལུགས་བཏང་ཟེར་ནོག་ཟེར་ལྟོ་ཞུ་བ་ཉམ་པོ། བདེན་པའི་ནང་ཏེ་ནེ་རྒྱལ་ལུགས་ག་ན་འདུག་ཟེར། ད་ཁྱོས་པ་རྒྱལ་པོ་ཏེ་ནེ་མལ་ལ་ཏེ་ནེ་མལ་ཟེར་ནེ་ལངས་སེ་ད་ཆ་རྒྱལ་ལ། རྒྱལ་ལུགས་ཏེ་ནེ་ཨ་ཀ་གྲོངས་སྐྱིད་གྲོངས་སྐྱིད་ཅོ་འདུག་ཟེར་འདུག་ག་ལེ། ད་བདུན་པོ་ལེབ་མ་ལེབ་ང་ལ་ཏེ་ནེ་རྒྱལ་ལུགས་གྲོངས་སོང་ག་ལེ། ཏེ་བོ་སོང་པ་ས་ནེ་ཏེ་ཚེ་ཏེ་དུས་ན་ཏེ་ནེ་རྒྱལ་པོ་ཏེ་ནེ་སུ་ནོག་ཞུས་པ་ན་ལ་རྒྱལ་པོ་ཏེ་སྙུང་ཟུག་ལ་སྙུང་ཟུག་ཅན་པོ་སུ་ནོག་ཞུས་པ་ཡིན་ན་དག་ས་རྒྱལ་པོ་ཏེ་ནེ་ཟས་གཙང་ཟས་གཙང་མ་ཟེར་མཁན་པོ་ཡིན་ནོག། སྐྱེ་བ་སྔ་མ་རྣམས་སུ་ཁོ་ངའི་ཨ་ཕ་ཡིན། ཁོ་ཏེ་ཟུག་ག་ཏེ་ནེ་ང་ད་ཅིག་དྲིན་གསོས་པིན། ཏེ་ཚེ་དུས་ན་ཨ་མ་པོ་སུ་ནོག་ཞུས་པ་ཡིན་ན་ཨ་མ་ནི་ཏེ་ནེ་ཅི་ཡ་ནོག་དག་ས་ཅི་ལོ། སངས་རྒྱས་བཅོམ་ལྡན་འདས་ཁོ་རང་ཡུམ་སྒྱུ་མ་ལ་ཡ་མཛད་ཟིན་ནོག། ཧ་ལེ་ཏེ་རྒྱལ་ལ་ཏེ་ནེ་ཅིག་གི་ཟུག་དྲན་པ་འཐོར་རེ་ཏེ་ཟུག་ཏེ་རྒྱལ་ལ་ནི་ཅིག་གི་སོ་ཆ་ད་ཏེ་ཟུག་ཅོས་པིན། ཨ་ནི་ཏེ་ཚེ་ཏེ་དུས་སི་ནང་ལ་ཏེ་ནེ་རྒྱལ་ལུགས་བཟོད་པ་ལ་ལྡན་མཁན་པོ་ནི་ང་ཡིན། ཧ་ལེ་སངས་རྒྱས་བཅོམ་ལྡན་འདས་ཁོ་རང་ཡིན། ཏེ་ཚེ་ཏེ་དུས་སི་ནང་ལ་ཏེ་ནེ་བློན་པོ་དྲུག་པོ་ནི་དག་ས་མུ་སྟེགས་སྟོན་པ་དྲུག་ཡིན་ནོག། ཏེ་ནེ་ཁོ་ཏེ་ཚེ་ཏེ་དུས་ན་ཕྲག་དོག་ཅོ་འདུག་སྡུག་ཅོ་འདུག་ཟེར་ནོག། ཏོ་སོང་པ་ཟེར་ནེ་ཏེ་ནེ་ངའི་ཕ་མའི་དྲིན་ལན་མ་གསོ་བ་མན། ཏེ་ནེ་ཕ་མའི་དྲིན་ལན་གསོས་སེ་ཡིན། སྐྱེ་བ་ཏེ་ནེ་ཚེ་རབས་མང་པོ་ད་ཏེ་ཟུག་ག་ད་ང་དང་དྲིན་ལན་གསབ་པའི་མདོ་ལྟས་པ་ཡིན་ན་ཏེ་ནེ་ཕ་མ་ཡི་དྲིན་ལན་གསབ་ཅེས་རྐྱང་རྐྱང་གསུངས་སོང་ཟེར་ནོག་ཧ་ལེ། ཏོ་སོང་པ་ཟེར་ནེ་ཏེ་ནེ་སྐྱེ་བ་ནེ་ཚེ་རབས་མང་པོ་ཏེ་ནེ་ངས་ཏེ་ཟུག་ག་དྲིན་ལན་བཅོས་སེ་ཡོད། དག་ས་ཏེ་ནེ་ངས་ཆོས་ཀྱི་ཏེ་ནེ་ང་དང་ཏེ་ནེ་ཆོས་གསུངས་སེ་ཏེ་ནེ་བདེན་པ་མཐོང་བར་བཅོས་ཏེ་ཏེ་ནེ་ཕ་མ་ཡི་དྲིན་ལན་བཅོས་ཏེ་ད་སྐྱེ་བ་ནེ་ཚེ་རབས་ཐམས་ཅད་དུ་ཏེ་ནེ་སྡུག་བསྔལ་མྱོང་མི་དགོས་ཅེས་ཏེ་ཟུག་ག་དྲིན་ལན་བཅོས་ཏེ་ཡོད། ཏོ་སོང་པ་ཟེར་ནེ་ཏེ་ཟུག་ཏེ་ནེ་གསུངས་པ་ཉམ་པོ་སངས་རྒྱས་བཅོམ་ལྡན་འདས་ཏེ་ནེ་འཁོར་ལ་ཡོད་མཁན་ནེ་ཏེ་ནེ་ཅིག་ཁ་ཅིག་ལ་རྒྱུན་དུ་ཞུགས་པ་དང་ཁ་ཅིག་ལ་ཕྱིར་འོང་ཞུགས་པ་དང་ཁ་ཅིག་ལ་ཕྱིར་མི་འོང་ཞུགས་པ་དང་ཁ་ཅིག་ལ་དགྲ་བཅོམ་པ་ཁ་ཅིག་ལ་ཏེ་ནེ་ཉན་ཐོས་དང་རང་སངས་རྒྱས་ཀྱི་ཏེ་ནེ་ཐེག་པ་ཁ་ཅིག་བྱང་ཆུབ་སེམས་དཔའི་ཏེ་ཟུག་གི་ཏེ་ནེ་ཐེག་པ་རྒྱུད་ལ་སྐྱེས་སོ་ཧ་ལེ། སོང་པ་ཟེར་ནེ་སངས་རྒྱས་བཅོམ་ལྡན་འདས་ཅི་གསུངས་པ་མཛད་དེ་ནོག་ཟེར་ན་མདོ་ཐོག་བཅོས་པ་ཡིན་ན་སངས་རྒྱས་བཅོམ་ལྡན་འདས་ཏེ་ནེ་སྐྱེ་བ་ཚེ་རབས་ཐམས་ཅད་དུ་ཏེ་ནེ་ཕ་མ་ཡི་དྲིན་ལན་བསབ་པ་འདུག་སེ་ཡིན། ཕ་མ་ཟེར་བ་རྩ་ཆེན་མོ་ཡིན་པ་ཟེར་ནེ་དྲིན་ལན་བསབ་པ་འདུག་སེ་ཡིན། དག་ས་ཡང་དྲིན་ལན་བསབ་པིན། ལྷ་ཡུལ་ལ་ཕེབས་ཅེས་པོ་ཡང་ཏེ་ནེ་ཅི་ནོག་ཟེར་ན་དྲིན་ལན་བསབ་ཅེས་པོ་ཕེབས་སེ་ཡིན། ཏོ་སོང་པ་ཟེར་ནེ་ཏེ་ནེ་མུ་སྟེགས་པའི་སྟོན་པ་ཀུན་ནེ་ཏེ་ནེ་ཕ་མ་ལ་དྲིན་ལན་ད་མ་ཅོ་མཁན་ནོག། ཕ་མ་ལ་ཚིག་ཞུ་མེད་མཁན་ནོག་ཟེར་མཁན་པོ་རྫུན་ནོག་ཏོ། ཚུགས་སོང་པ་ཟེར་ནེ་སུ་ཅོ་ཡོད་ཟེར་ད་སྤེ་ར་ཏོ་ནོག། ད་ང་དང་ལས་པེ་ཀ་ད་པྲེས་ཀོན་ཕ་རེན་སི་ཟེར་འདུག་བ་ལེ། ད་ང་དང་གསར་འགོད་གསལ་བསྒྲགས་ཙོགས་པོ་ཏོ་གསུངས་པ་ཟེར་ད་ནོག་བ་ལེ། ཏོ་སོང་པ་ཟེར་ནེ་ཏེ་ནེ་ང་དང་ལྷ་བབས་དུས་ཆེན་ཚོ་ཉམ་པོ་ཏེ་ནེ་ཅིག་བདེན་པའི་ནང་ཏེ་ནེ་ང་དང་མང་པོ་ཞིག་གིས་ཏེ་ནེ་ད་སངས་རྒྱས་བཅོམ་ལྡན་འདས་ལྷ་ཡུལ་ལ་ཕེབས་ཀྱག་ཆོས་གསུངས་ཀྱག་ཏེ་གཅིག་པོ་མ་ཡིན་པ་བྱས་ཏེ་རྒྱབ་ལྗོངས་པོ་ཁྱེར་ནེ་ཨིན་ཅི་མིན་ཅི་ཏེ་ནེ་ལྷ་བབས་དུས་ཆེན་ནེ་ཀྱང་སོ་སོའི་ཕ་མ་ཀུན་ལ་གོས་ལག་སོ་མ་རེ་ཉོ་ཐུབ་ན་མ་རྒྱལ་ནོག་ལེ། གོས་ལག་སོ་མ་རེ་ཉོས། ཨ་ནི་ཕ་མ་ཀུན་ལ་ཏེ་ནེ་ཅི་ཞིག་ཏེ་ནེ་ཁོང་ང་བགོ་བཤའ་དང་ཏེ་ཟུག་ག་ཏེ་ནེ་ག་ཟུག་ཞིག་ཏེ་ནེ་ཞབས་ཕྱི་ཞུ་དགོས་སོ་སོ་དགོས། ཏེ་ཟུག་ཅིག་ཏེ་ནེ་མཛད་ན་མ་རྒྱལ་ལ་ཆ་ཆ་ནོག་ལེ། མ་ཟད་ཏེ་ནེ་ཕ་མ་ཟེར་མཁན་པོ་ཏེ་ནེ་རྒྱབ་ལོགས་པ་ཏེ་ནེ་ང་དང་ཕངས་པོ་ར་ལེ། རྒད་པོ་ཚེ་ལ་མཉམ་པོ་ཕངས་པོ་བྱས་སུ་དེ་ནི་ང་དང་ནང་པ་སངས་རྒྱས་པའི་ཆོས་དང་དེ་ནི་མ་ནི་མ་མཐུན་ནས་ནོག། སངས་རྒྱས་བཅོམ་ལྡན་འདས་བསླབ་བྱ་ཁོ་རང་དང་དྲིན་ལན་གསབ་པའི་མདོ་ཟེར་མཁན་པོ་དང་མ་ནི་མ་མཐུན་ནས་ནོག་ལེ། དོ་སོང་པ་ཟེར་ནི་བདེན་པའི་རང་དེ་ནི་ང་དང་ཕ་མ་ཟེར་མཁན་པོ་ལ་ཙམ་ཞིག་དེ་ནི་བརྩི་བ་སྒྲུབ་པ་ཡིན་ན་ཡང་དེ་ནི་ཚོགས་བསགས་བྱ་ཞིག་ནོག་ལེ། དོ་སོང་པ་ཟེར་ནི་ངེས་པར་དུ་དེ་ནི་ང་དང་ད་ཅི་ནོག་ཞུས་པ་ཡིན་ན་ལྷ་བབས་དུས་ཆེན་ནས་བཞག་དེ་ནི་གཙོ་བོ་དེ་ནི་སངས་རྒྱས་བཅོམ་ལྡན་འདས་གསུང་ཨ་ལེ་བདག་པས་གཞན་གཅེས་པའི་བྱང་ཆུབ་ཀྱི་སེམས་དེ་ཚ་ད་ཡིན་པ་ནོག། མཛད་པ་ཀུན་ལས་གསུང་གི་ནི་མཛད་པ་མཆོག་ཡིན་ཟེར་མཁན་དེ་ཚ་ད་ཡིན་པ་ནོག་ལེ། དེའི་ནང་ནས་ཀྱང་ད་ང་དང་ཡིན་དེ་ནི་གཙོ་བོ་ཉམས་ལེན་བཅོ་ག་ལ་ཕ་མའི་སྲི་ཞུ་སྒྲུབ་དགོས་ཤེས་པོ་ཁག་ཆེན་མོ་མཐོང་འདུག་ག་ལེ། སངས་རྒྱས་བཅོམ་ལྡན་འདས་གསུང་ཅེས་པོ་ཏོ་གསུངས་སོ་ནོག། གསུངས་པའི་ག་དེ་ཆ་ལ་ལེ། སོ་སོའི་ཕ་མ་ལ་ག་ཟུག་ཞིག་གི་དེ་ནི་དགོས་མཁོ་སྒྲུབ་དགོས་ན་ཅི་ཡི་དགོས་ས་ཡོད་ན་ཅི་ཞིག་བཅོ་དགོས་ན་ཏོ་མཛད་དགོས་ཤེས་པོ་ཁག་ཆེན་མོ་ནོག་མ་གཏོགས་དེ་ནི་མདང་དེ་རིང་དེ་ནི་ཕྱི་རྒྱལ་ལུགས་སྲོལ་ཡིན་ཟེར་ཕ་མ་ཀུན་ད་རྒན་གསོ་ཁང་དང་དེ་ཟུག་ག་ད་ང་དང་ནོག་ལེ། དེ་ཚོ་ག་དེ་ནི་མ་ཁྱེར་ར་དེ་ནི་བདེན་པའི་རང་དེ་ནི་ཕ་མ་ཀུན་ནང་ང་བོར་རེ་ཕ་མ་ཀུན་ལ་དེ་ནི་སྲི་ཞུ་ག་ཟུག་ཅིག་སྒྲུབ་དགོས་འདུག། འོ་ཡ་ཕ་མའི་ཐོག་ལ་དེ་ནི་ཆོས་ཀྱི་ཐོག་ནས་ག་ཟུག་ག་ཟུག་ཅིག་སྒྲུབ་དགོས་འདུག། འཇིག་རྟེན་པའི་ཐོག་ནས་ག་ཟུག་ག་ཟུག་ཅིག་སྒྲུབ་དགོས་འདུག། དེ་ཚང་མ་དེ་ནི་སྲི་ཞུ་ཞུས་པ་ཡིན་ན་བདེན་པ་རང་དང་ང་དང་སངས་རྒྱས་བཅོམ་ལྡན་འདས་དེ་ནི་ཅིག་མདོ་དང་མཐུན་པ་ཆགས་ནོག་ལེ། དོ་སོང་པ་ཟེར་ནས་དེ་ནི་ང་དང་ད་དྲིན་ལན་གསབ་པའི་མདོ་ཟེར་མཁན་པོ་ཀློག་ག་ལེ། དེ་ནི་ཀློག་ན་དོ་མ་ཚང་མ་ཀློག་ཟེར་དེ་ནི་དྲིན་ལན་གསབ་པའི་མདོ་ཁྱེར་རེ་སིལ་དགོས་ཤེས་ཤིག་མཇལ་འདུག་ག་ལེ། དོ་སིལ་བ་ཡིན་ན་དེ་ནི་ང་དང་ཕན་ཐོགས་ཡོང་ཆ་ནོག། ལྷག་པར་དུ་དེ་ནང་ལོགས་ཀ་དོ་ཀློག་པ་ཡིན་ན་དེ་ནི་ཕ་མ་དེ་ནི་ག་ཟུག་ཞིག་གི་དེ་ནི་ང་དང་དྲིན་བཅོ་དགོས་མི་དགོས་ཟེར་དེ་རྣམ་གཞག་པོ་མང་པོ་ཤེས་ཡོང་ཆ་ནོག་ལེ། དོ་སོང་པ་ཟེར་ནི་དེ་ནི་ང་དང་ལྷ་བབས་དུས་ཆེན་པོ་ག་ཟུག་རྩིས་ཟེར་བ་རྡོག་རྡོག་ཅིག་ཞུས་པ་ཡིན་ན་ཕ་མ་ཡི་དྲིན་ལན་གསབ་ཅེས་སི་ཚུལ་ལ་རྩི་དགོས་ས་ནོག་ཟེར་རེ་ད་དོ་ཟུག་ཅིག་དག་ས་དོ་ཞུ་ཅེས་ཡིན་ལེ།